ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܩܠܣ̈ܐ ܟܗܢ̈ܐ ܘܡܫܡܫܢ̈ܐ ܕܝܢܐ ܥܡܢ، ܩܕܡܬܘܟܘܢ ܗܘܝܐ ܒܪܝܟܬܐ ܘܐܢܝ ܡܗܘܡܢ̈ܐ ܕܥܕܬܢ ܕܝܢܐ ܥܡܢ ܗܠܒܬ ܒܕܐܗܐ ܫܟܠܐ ܚܝܐ live feed ܒܐܘܪܚܐ ܕܐܢ ܕܝܠܗ YouTube ܝܢ Facebook. ܒܚܕܝܐ ܝܘܚ ܕܐܕܝܘܡ ܗܘܐ ܠܗ ܦܪܣܬ ܒܫܦܩܬ ܕܡܪܢ ܗܠܒܬ ܒܚܝܠܐ ܕܟܐ ܐܬܐ ܡܢܗ ܕܡܨܐ ܠܢ ܕܗܕܪܚ ܠܕܐܗܐ ܪܙܐ ܩܕܝܫܐ ܘܡܩܕܫܚ ܠܗ ܩܐ ܚܘܣܝܐ ܕܓܢܗ̈ܢ ܘܚܛܝܬ̈ܢ، ܘܝܘܡܐܝܬ ܨܠܘܝܐ ܝܘܚ ܨܠܘܬܐ ܕܐܠܗܐ ܡܕܟܝ ܠܗ ܐܗܐ ܥܠܡܐ ܡܢ ܕܐܗܐ ܡܪܥܐ ܕكورونا، ܩܕ ܡܨܚ ܚܕܐ ܓܗܐ ܐܚܪܬܐ ܕܥܪܚ ܠܥܕܬܢ ܘܟܗܢ̈ܐ ܕܥܪܝ ܠܡܪܥܝܬܝܗܝ ܩܕ ܡܛܝ ܐܠܘܟܘܢ ܘܬܡܡܝ ܠܚܠܡܬܝܗܝ ܩܬܘܟܘܢ. ܐܕܝܘܡ ܡܘܚܒ̈ܝ ܝܠܗ ܚܕܒܫܒܐ ܡܥܠܝ ܨܘܡܐ ܪܒܐ، ܚܕܒܫܒܐ ܕܝܘܚ ܒܥܒܪܐ ܓܘ ܨܘܡܐ ܓܘܪܐ، the Great Lent ܝܢ Great Fast. ܐܗܐ ܨܘܡܐ ܗܠܒܬ ܝܠܗ ܩܢܘܢܝܐ ܘܦܝܫܬܐ ܝܠܗ ܛܠܝܒܬܐ، ܘܗܠܒܬ ܝܠܗ ܩܢܘܢ ܓܘ ܥܕܬܐ ܩܕ ܟܠ ܚܕ ܡܫܝܚܝܐ ܗܕܡܐ ܕܥܕܬܐ ܓܪܓ ܐܗܐ ܨܘܡܐ ܨܝܡ ܠܗ. ܟܡܐ ܕܡܨܚ ܒܛܠܒܢ ܡܢܘܟܘܢ، ܗܠܒܬ ܩܢܘܢ ܓܘ ܥܕܬܐ ܝܠܗ، ܠܐ ܝܠܗ ܚܕ ܡܢܕܝ ܦܪܨܘܦܝܐ، ܐܚܟܝ ܓܪܓ ܟܠܢ ܡܘܚܒ̈ܝ ܓܘܢܩܢ ܚܡܬܢ، ܐܢܝ ܕܝܢܐ ܥܒܝܪ̈ܐ ܒܫܢ̈ܐ، ܐܢܝ ܕܝܢܐ ܙܥܘܪ̈ܐ ܒܫܢ̈ܐ، ܩܕ ܐܗܐ ܨܘܡܐ ܨܝܡܝ ܠܗ. ܗܠܒܬ ܐܝܬ ܫܢܘܙܝܐ ܩܕ ܐܢ ܚܕ ܐܢܫܐ ܐܝܬ ܠܗ ܕܪܡܢܐ ܕܓܢܗ، ܕܘܟܬܘܪ̈ܐ ܐܡܝܪܗ ܝܢܐ ܐܝܬܢ special diet، ܐܝܢ ܥܕܬܐ ܗܠܒܬ ܟܐ ܫܒܩܐ ܩܕ ܐܢ ܦܪ̈ܨܘܦܐ ܐܟܠܝ ܐܢ ܡܐܟܘܠܝܬ̈ܐ ܕܝܢܐ ܠܙܡ ܩܬܝܗܝ ܠܦܘܬ ܐܣܝܐ ܕܝܗ، ܕܘܟܬܘܪܐ ܕܝܗ. ܡܘܚܒ̈ܝ، ܐܕܝܘܡ ܩܪܐ ܠܢ ܩܬܘܟܘܢ ܡܢ ܡܬܝ ܩܦܠܐܘܢ 3 ܓܪܓܐ ܕ16 ܠܩܦܠܐܘܢ ܕ4 ܓܪܓܐ ܕ12. ܟܕ ܒܩܪܝܐ ܝܘܚ ܐܕܝܘܡ ܡܪܢ ܟܕ ܒܬܪ ܡܥܡܘܕܝܬܐ ܕܝܗ ܒܝܕ ܝܘܚܢܢ ܡܥܡܕܢܐ، ܡܕܟܘܝܐ ܝܠܗ ܠܟܠܗ ܡܝ̈ܐ ܕܥܠܡܐ ܩܕ ܗܙܪ ܗܘܐ ܠܗܘܢ ܩܐ ܡܥܡܘܕܝܬܐ ܕܓܢܢ. ܘܚܪܬܐ ܒܬܪ ܡܥܡܘܕܝܬܐ ܒܩܪܝܐ ܝܘܚ ܐܝܟ ܕܡܬܝ ܒܟܬܒܐ ܝܠܗ، ܪܘܚܐ ܕܩܘܕܫܐ ܒܫܩܠܗ ܝܠܗ ܡܪܢ ܘܠܒܘܠܗ ܝܠܗ ܠܒܪܝܐ ܩܕ ܦܐܫ ܡܓܘܪܒܐ ܒܝܕ ܐܟܠܩܪܨܐ ܝܢ ܡܓܠܛܢܐ، ܣܛܢܐ ܕܝܘܚ ܒܐܡܪܐ، by Satan, the tempter. ܗܘܝܐ ܝܠܗ ܡܪܢ ܨܝܡܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܘܚܪܬܐ ܒܩܪܝܐ ܝܘܚ ܒܬܪ ܕܝܠܗ ܒܟܦܢܐ، ܗܘܝܐ ܝܠܗ ܟܦܝܢܐ، ܣܛܢܐ ܒܐܬܝܐ ܝܠܗ ܘܓܪܘܒܗ ܝܠܗ ܒܬܠܬܐ ܬܓܡ̈ܐ ܓܪܒܝܬ̈ܐ، ܐܢܐ three temptations ܕܝܗ ܕܐܕܝܘܡ ܐܢ ܗܘܐ ܠܢ ܦܪܣܬ ܒܬ ܦܫܩܚ ܠܗܘܢ. ܒܣ ܡܘܚܒ̈ܝ، ܐܕܝܘܡ ܥܕܬܐ ܩܕܝܫܬܐ ܫܪܘܝܐ ܝܠܗ ܚܕܐ ܐܘܪܚܐ ܚܕܬܐ ܕܦܘܪܩܢܐ. ܒܬܟܪܐ ܝܘܚ ܠܩܘܠܐ ܥܬܝܩܐ ܕܐܠܗܐ ܡܢ ܐܘܪܝܬܐ، ܘܐܕܝܘܡ ܝܘܡܐ ܒܓܡܥܐ ܝܘܚ ܟܠܢ ܡܘܕܠܐ ܚܕܐ ܒܝܬܘܬܐ ܪܘܚܢܐܝܬ، ܘܒܩܛܥܐ ܝܘܚ ܨܘܡܐ، ܘܒܕܒܚܐ ܝܘܚ ܚܝܘܬܢ، ܡܕܥܢ، ܚܝܠܢ، ܪܘܚܬܢ، ܦܓܪܢ، ܩܐ ܕܐܗܐ ܙܒܢܐ ܩܕܝܫܐ ܘܚܫܢܐ ܕܐܗܐ ܨܘܡܐ ܪܒܐ ܕܝܘܚ ܗܙܘܪܐ ܓܢܢ ܐܚܢܢ ܐܝܟ ܥܕܬܐ ܕܡܫܝܚܐ، ܟܕ ܗܘܚ ܥܡ ܡܪܢ ܘܚܙܚ، ܗܘܚ ܣܗܕ̈ܐ ܠܗܘ ܟܕ ܬܠܝܐ ܒܩܝܣܐ ܕܙܩܝܦܐ ܘܡܝܬܐ ܘܥܓܘܙܐ ܒܘܬ ܚܛܪ ܕܓܢܗ̈ܢ ܘܚܛܝܬ̈ܢ. ܡܢ ܫܘܪܝܐ ܕܥܠܡܐ ܡܘܚܒ̈ܝ، ܐܠܗܐ ܘܩܕܡ ܫܘܪܝܐ، ܘܐܠܗܐ ܢܝܫܗ ܝܗܘܐ ܡܩܕܡ ܕܗܘܝ ܗܘܐ ܫܘܪܝܐ، ܕܗܘܝ ܗܘܐ ܠܗ ܐܗܐ ܡܕܒܪܢܘܬܐ ܕܦܘܪܩܢܐ، ܐܗܐ economy of salvation. ܩܕ ܐܠܗܐ ܢܝܫܗ ܝܗܘܐ ܕܒܬ ܓܒܠ ܗܘܐ ܒܪܢܫܐ، ܒܬ ܡܬܒ ܗܘܐ ܠܗ ܓܘ ܓܢܬܐ ܕܥܕܢ، ܘܒܪܢܫܐ ܒܬ ܚܛܝ ܗܘܐ ܣܒܒ ܐܝܬ ܗܘܐ ܠܗ ܚܐܪܘܬܐ، ܐܝܬ ܗܘܐ ܠܗ freedom. ܒܣ ܐܠܗܐ ܚܣ ܠܝ ܠܐ ܓܠܛ ܠܗ ܕܩܡ ܡܬܒ ܠܗ ܒܪܢܫܐ ܓܘ ܓܢܬܐ ܘܒܪܢܫܐ ܓܠܛ ܠܗ، ܘܚܪܬܐ ܚܣ ܠܝ ܐܠܗܐ ܡܘܬܒ ܠܗ ܐܗܐ ܚܘܪܙܐ ܩܕ ܦܪܩ ܠܗ ܒܪܢܫܐ ܡܢ ܣܒܒ ܕܠܐ ܝܗܘܐ ܚܣ ܠܝ ܚܫܝܒܐ ܒܬ ܚܛܝ ܗܘܐ ܐܕܡ ܘܚܘܐ، ܠܐ. ܐܠܗܐ ܡܩܕܡ ܕܓܒܠ ܗܘܐ ܠܗ ܐܕܡ، ܡܘܬܒܐ ܝܗܘܐ ܢܝܫܗ، ܪܝܙܗ ܝܗܘܐ ܩܕ ܡܣܩ ܗܘܐ ܠܢ، ܥܒܕ ܗܘܐ ܠܢ ܒܢܘܢ̈ܐ ܘܒܢܬ̈ܐ ܘܝܪ̈ܘܬܐ ܕܡܠܟܘܬܐ ܕܫܡܝܐ. ܓܢܬܐ ܕܥܕܢ ܝܗܘܐ ܚܕ threshold، ܝܗܘܐ ܚܕ ܫܘܦܐ، ܚܕ ܦܣܘܠܬܐ ܝܗܘܐ ܩܬܢ ܩܕ ܒܬ ܥܒܪܚ ܗܘܐ ܓܘܗ، ܒܣ ܚܪܬܐ ܕܚܪܬܐ ܐܝܬ ܗܘܐ ܠܢ ܚܕ ܡܢܕܝ ܒܘܫ ܓܘܪܐ ܕܒܬ ܡܛܚ ܗܘܐ ܐܠܗ. ܒܣ ܡܘܚܒ̈ܝ، ܡܢ ܫܘܪܝܐ، ܐܠܗܐ ܡܢ ܢܒܝܬ̈ܐ ܕܢܒܝ̈ܐ ܡܢ ܕܐܘܪܝܬܐ ܘܩܘܠܗ ܩܕܝܫܐ، ܐܠܗܐ ܩܡ ܚܡܝ ܠܗ ܩܘܠܗ ܩܬܢ. ܡܢ ܫܘܪܝܐ ܒܪܢܫܘܬܐ ܘܒܥܕܢܐ ܕܢܡܘܣܐ ܕܡܘܫܐ، ܒܪܢܫܘܬܐ ܟܐ ܫܩܠܝ ܗܘܘ ܗܘ ܦܐܪܐ ܩܕܡܝܐ، ܒܘܟܪܐ، ܟܐ ܫܩܠܝ ܗܘܘ ܠܗ ܕܗܘܝ ܗܘܐ ܬܡܝܙ، ܗܘܝ ܗܘܐ ܕܟܝܐ، ܠܐ ܗܘܝ ܗܘܐ ܠܗ ܓܪܡܐ ܫܡܝܛܐ، ܗܘܝ ܗܘܐ ܚܘܪܐ ܘܫܦܝܪܐ. ܘܗܘ ܟܐ ܕܒܚܝ ܗܘܘ ܠܗ ܡܢ ܓܒܐ ܕܓܢܗ̈ܐ ܘܚܛܝܬ̈ܐ ܘܥܒܕܝ ܗܘܘ ܕܒܚܐ ܩܐ ܐܠܗܐ. ܩܡܘܕܝ ܗܘ ܩܕܡܝܐ؟ ܩܡܘܕܝ ܓܪܓ ܗܘܝ ܗܘܐ ܬܡܝܙ، ܗܘܝ ܗܘܐ ܕܟܝܐ؟ ܩܕ ܛܝܦܐ ܕܝܣܪܝܠ ܬܟܪܝ ܗܘܘ ܕܗܘ ܐܠܗܐ ܕܩܡ ܦܠܛ ܠܗܘܢ ܡܢ ܐܪܥܐ ܕܪܝܓܘܬܐ ܕܡܨܪܝܢ، ܕܝܗܘܐ ܒܥܕܢܐ ܕܦܨܚܐ ܐܢ ܬܟܪܝܬܘܢ، ܩܕ ܐܠܗܐ ܦܩܘܕܐ ܝܠܗ ܩܕ ܗܘ ܒܘܟܪܐ، ܗܘ ܙܥܝܐ ܩܕܡܝܐ ܕܗܘܐ، ܐܘܢ ܒܬ ܕܒܚܝ ܗܘܘ ܠܗ ܘܕܡܗ ܒܬ ܡܬܝ ܗܘܘ ܠܗ ܬܪ̈ܥܢܐ ܕܝܗ، ܩܕ ܪܘܚܐ ܕܡܘܬܐ، ܣܛܢܐ ܠܐ ܐܬܝ ܗܘܐ ܘܫܩܠ ܗܘܐ، ܪܘܚܐ ܕܡܘܬܐ ܡܚܠܝܬܐ، ܠܐ ܐܬܝ ܘܫܩܠ ܗܘܐ ܠܗܘܢ ܐܢ ܒܘܟܪܐ ܕܒܬ̈ܐ. ܐܢ ܕܝܗܘܘ ܝܠ̈ܐ ܙܥܘܪ̈ܐ، ܝܢ ܐܘܦ ܡܢ ܚܝܘܬ̈ܐ ܕܝܗ، ܡܢ animals ܕܝܗ ܟܐ ܡܝܬܝ ܗܘܘ. ܒܣ ܩܕ ܗܘ ܩܕܡܝܐ ܕܟܐ ܫܩܠܝ ܗܘܘ ܠܗܘܢ، ܐܘܢ ܒܬ ܫܩܠܝ ܠܗ ܘܟܐ ܩܛܠܝ ܗܘܘ ܠܗ، ܘܒܕܡܗ ܦܝܫ ܠܗܘܢ ܦܘܪܩܐ ܘܡܦܘܨܝܐ. ܩܐ ܗܕܟ ܡܢ ܐܘܪܝܬܐ ܟܐ ܩܪܚ ܩܕ ܗܘ ܒܘܟܪܐ ܩܕܡܝܐ ܟܐ ܦܐܫ ܗܘܐ ܕܒܝܚܐ ܘܒܕܡܗ ܟܐ ܦܐܫ ܗܘܐ ܩܐ ܕܟܝܬܐ ܕܗܝܟܠܐ ܘܕܫܪܟܐ ܕܡܢܕܝܢ̈ܐ. ܐܘܦ ܐܝܡܢ ܕܚܕ ܝܠܐ ܙܥܘܪܐ ܟܐ ܗܘܝ ܗܘܐ ܗܘ ܒܘܟܪܐ ܕܒܝܬܐ ܗܘ ܩܕܡܝܐ، ܐܝܟ ܕܝܘܚ ܒܩܪܝܐ ܐܘܦ ܓܘ ܐܘܢܓܠܝܘܢ، ܐܝܡܢ ܕܡܪܢ ܗܘܐ ܠܗ، ܕܝܗܘܐ ܗܘ ܩܕܡܝܐ ܦܬܚܢܐ ܕܟܝܣܐ ܕܝܡܐ، ܐܘܢ ܟܐ ܡܣܩܝ ܗܘܘ ܠܗ ܠܗܝܟܠܐ ܩܐ ܕܟܝܬܐ، ܗܘ ܩܕܡܝܐ ܐܚܟܝ. ܚܙܝܡܘܢ ܕܐܟܝ ܝܠܗ ܫܦܝܪܬܐ ܩܬܢ ܡܘܚܒ̈ܝ، ܩܕ ܗܘ ܛܥܘܢܬܐ، ܗܝ ܛܥܘܢܬܐ ܩܕܡܝܬܐ ܕܝܘܚ ܒܫܩܠܐ ܘܩܒܘܠܐ ܓܘ ܚܝܘܬܢ ܡܢ ܐܘܪܝܬܐ، ܥܕܢܐ ܕܐܘܪܝܬܐ، ܒܪܢܫܐ ܟܐ ܬܟܪ ܗܘܐ ܩܕ ܡܕܥܪ ܗܘܐ ܚܕ ܕܒܚܐ ܩܐ ܐܠܗܐ، ܣܒܒ ܐܠܗܐ ܝܠܗ ܝܗܒܢܐ ܕܐܢ ܛܥܘܢܝܬ̈ܐ ܘܐܢ ܒܘܪ̈ܟܬܐ. ܒܣ ܟܕ ܒܩܪܝܐ ܝܘܚ ܡܘܚܒ̈ܝ، ܐܕܝܘܡ، ܐܗܐ ܩܘܠܐ ܕܐܠܗܐ ܬܡܘܡܐ ܝܠܗ. ܣܒܒ ܐܚܪܢܐ ܡܫܝܚܐ ܒܐܬܝܐ ܝܠܗ، ܘܗܘ ܗܘܝܐ ܝܠܗ ܦܐܪܐ ܒܪܝܟܐ ܕܐܠܗܐ، ܐܝܟ ܕܝܘܚܢܢ ܡܥܡܕܢܐ ܒܩܪܝܐ ܝܠܗ ܬܪܝ ܓܗ̈ܐ ܓܘ ܐܘܢܓܠܝܘܢ. ܡܫܝܚܐ ܗܘܝܐ ܝܠܗ ܗܘ ܦܐܪܐ ܒܪܝܟܐ، ܡܢ ܓܒܐ ܕܐܚܢܢ ܕܡܩܕܚ ܗܘܐ ܕܒܚ̈ܐ، ܡܫܝܚܐ ܒܐܬܝܐ ܝܠܗ ܘܒܫܩܠܐ ܝܠܗ ܫܘܦܐ ܕܕܒܚܐ ܘܕܒܚܢܐ. ܡܪܢ ܒܫܩܠܐ ܝܠܗ ܫܘܦܐ ܕܟܗܢܐ ܕܟܐ ܕܒܚ، ܘܒܫܩܠܐ ܝܠܗ ܕܘܪ ܝܢ ܦܨܠܐ ܕܫܘܦܐ ܕܗܘ ܕܒܚܐ ܐܘܦ ܙܐ. ܩܐ ܗܕܟ ܡܕܒܪܢܘܬܐ ܕܦܘܪܩܢܐ ܠܐ ܝܘܚ ܐܚܢܢ ܦܠܝܚܐ ܥܠܘܗ ܒܓܢܬܢ. ܠܐ ܝܘܢ ܐܢܐ ܚܣ ܠܝ ܗܘܝܪܗ ܐܠܗܐ ܩܕ ܐܗܐ ܡܕܒܪܢܘܬܐ ܕܦܘܪܩܢܐ ܗܘܝܐ ܗܘܐ، ܝܢ ܐܚܢܘܟܘܢ. ܐܠܗܐ ܐܬܐ ܠܗ ܘܩܡ ܝܗܒܠ ܠܗ ܩܬܢ ܒܪ̈ܚܡܗ ܘܒܫܦܩܬܗ، by grace. ܩܡ ܝܗܒܠ ܠܗ ܩܬܢ ܘܩܡ ܝܗܒܠ ܠܢ ܚܐܪܘܬܐ ܡܢ ܣܛܢܐ. ܒܣ ܥܕܬܐ ܕܡܫܝܚܐ ܡܘܚܒ̈ܝ ܐܕܝܘܡ ܒܓܘܓܐ ܝܠܗ ܒܚܕ ܐܘܪܚܐ ܕܚܫܐ ܥܡ ܡܪܢ. ܘܗܠܒܬ ܐܝܟ ܕܐܒܗ̈ܬܐ ܒܟܬܒܐ ܝܢܐ، ܐܚܢܢ ܡܢ ܐܕܝܘܡ ܝܘܡܐ، ܕܐܗܐ ܝܘܡܐ ܒܪܝܟܐ ܚܕܒܫܒܐ، ܝܘܡܐ ܩܕܡܝܐ ܕܨܘܡܐ ܪܒܐ، ܫܘܪܐ ܠܢ ܐܘܪܚܐ ܠܣܩܐ ܠܓܓܘܠܬܐ ܥܡ ܡܪܢ ܘܒܛܥܢܐ ܙܩܝܦܐ ܥܡܗ. We carry his cross with him. ܡܢ ܐܕܝܘܡ ܡܘܚܒ̈ܝ، ܒܬ ܫܪܚ ܚܕ ܐܘܪܚܐ ܕܚܫܐ ܥܒܕܐ ܡܢ ܡܫܝܚܐ، ܘܒܣܩܐ ܥܡܗ ܦܣܘܥܝܬ̈ܐ، ܘܗܘܝܐ ܣܗܕܐ ܦܪܨܘܦܐ ܒܪܝܟܐ ܘܩܕܝܫܐ ܕܡܪܢ، ܟܕ ܐܘܢ ܓܫܘܩܐ ܝܠܗ ܓܘ ܥܝܢܬܢ، ܘܐܡܪܐ ܝܠܗ ܩܬܢ ܒܚܘܒܗ ܒܬ ܦܪܩ ܠܢ، ܘܒܚܘܒܗ ܒܬ ܝܗܒܠ ܠܢ ܚܝ̈ܐ ܕܠܥܠܡ. ܟܠ ܚܕ ܡܢܕܝ ܕܗܘܐ ܠܗ ܡܢ ܫܘܪܝܐ ܘܗܠ ܐܕܝܘܡ ܝܘܡܐ ܓܘ ܟܬܒܐ ܩܕܝܫܐ، ܡܛܝܐ ܝܗܘܐ ܠܕܐܗܐ ܙܒܢܐ، ܠܕܐܗܐ ܥܕܢܐ، ܩܕ ܡܪܢ ܫܩܠ ܗܘܐ ܠܗ ܙܩܝܦܐ ܘܐܣܩ ܗܘܐ ܠܓܓܘܠܬܐ، ܡܚܙܐ ܗܘܐ ܠܢ ܛܘܦܣܐ ܕܚܘܒܗ ܩܬܢ. ܒܣ ܒܕܐܗܐ ܙܒܢܐ ܡܘܚܒ̈ܝ، ܡܥܒܪܚ ܥܕܢܐ ܒܨܠܘܬܐ، ܡܥܒܪܚ ܥܕܢܐ ܒܨܘܡܐ، ܩܪܝܬܐ ܕܟܬܒ̈ܐ، ܬܚܡܢܬܐ ܒܘܬ ܦܘܪܩܢܐ ܘܒܘܬ ܫܦܩܬ، contemplation, meditation. ܡܘܚܒ̈ܝ، ܡܢ ܐܕܝܘܡ ܝܘܡܐ ܐܣܪܚ ܠܗ ܓܢܢ ܒܨܘܡܐ ܘܨܠܘܬܐ، ܘܩܪܚ ܟܬܒ̈ܐ، ܠܐ ܗܘܚ ܬܡܒܠ̈ܐ، ܠܐ ܗܘܚ lazy، ܠܐ ܝܬܒܚ ܚܕ ܓܪܓܐ ܩܪܚ ܠܗ، ܚܪܬܐ ܬܠܝܦܘܢܢ ܡܚܚ ܘܐܙܠܚ ܠFacebook، ܝܢ ܒܣܦܪܚ ܡܬܚ ܠܗ ܥܕܢܢ ܩܕ ܐܝ TV show ܩܕܡ ܕܫܪܝܐ، ܚܕ 5 دقيقة ܩܕܡ ܥܕܢܐ ܡܬܚ ܠܗ ܥܕܢܢ ܩܕ ܩܪܚ، ܩܡܘܕܝ؟ ܩܕ reward ܥܒܕܚ ܠܗ ܓܢܢ ܩܕ ܝܬܒܚ ܦܪܓܚ ܚܕ ܡܢܕܝ ܕܒܥܝܚ ܚܙܚ ܠܗ. ܠܐ ܡܬܚ ܡܗܢܐ ܠܕܐܗܐ ܫܦܩܬ ܕܝܠܗ ܒܐܬܝܐ ܩܬܢ. ܚܝܘܬܢ ܕܒܚܚ ܠܗ، ܗܘܚ ܥܡ ܡܪܢ، ܗܘܚ ܐܝܟ ܝܘܚܢܢ ܬܠܡܝܕܗ، ܟܕ ܟܠܝܐ ܝܗܘܐ ܬܚܘܬ ܙܩܝܦܐ ܘܓܫܘܩܐ ܒܡܪܢ ܒܣܦܪܐ ܬܡܐ. ܠܐ ܗܘܚ ܐܝܟ ܬܠܡܝ̈ܕܐ ܐܚܪ̈ܢܐ ܒܣܪܒܐ ܘܒܥܪܩܐ ܘܛܫܘܝܐ ܓܢܢ. ܟܠܚ ܥܡ ܡܫܝܚܐ ܡܘܚܒ̈ܝ، ܣܒܒ ܗܕܝܐ ܓܪܓ ܟܦܢܚ ܥܡ ܡܪܢ، ܓܪܓ ܨܝܚ ܥܡ ܡܪܢ، ܓܪܓ ܫܢܬܢ ܗܘܝܐ ܒܨܘܪܬܐ ܐܝܟ ܕܡܪܢ ܠܐ ܝܗܘܐ ܪܒܐ ܒܕ ܐܢ ܥܕܢܬ̈ܐ ܐܚܪ̈ܝܐ ܩܡ ܙܩܦܬܗ، ܐܘܦ ܐܚܢܢ ܕܒܩܚ ܫܗܪܬܐ ܥܡܗ، ܨܠܚ ܨܠܘܬܢ ܘܫܒܩܚ ܡܘܚܒ̈ܝ ܪܘܚܢܐܝܬ ܒܕܐܗܐ ܕܡܗ ܩܕܝܫܐ ܕܝܠܗ ܠܡܕܒܚܐ، ܫܒܩܚ ܕܗܘ ܐܬܐ ܠܕܪ̈ܒܬܢ ܕܚܛܝܬܐ ܘܡܕܟܝ ܠܢ، ܝܗܒܠ ܠܢ ܚܕ ܟܝܢܐ ܚܕܬܐ ܘܬܡܝܙ ܘܒܪܝܟܐ، ܐܝܟ ܕܗܘ ܕܒܚܐ ܕܗܘܝ ܗܘܐ ܒܪܝܟܐ ܘܩܕܝܫܐ ܘܬܡܝܙ. ܐܘܦ ܐܚܢܢ ܡܕܡܝܚ ܠܗ ܓܢܢ ܠܗܘ ܕܒܚܐ. ܐܝܟ ܕܐܫܥܝܐ ܒܟܬܒܐ ܝܠܗ ܒܩܦܠܐܘܢ ܕ53، ܡܘܕܝ ܝܠܗ ܒܐܡܪܐ؟ ܓܪܓܐ ܕ4 ܗܠ 6. ܒܐܡܪܐ: ܬܪܘܨܐ ܚܫܢ ܗܘ ܫܩܠ ܠܗ. ܒܘܬ ܡܪܢ ܗܠܒܬ ܗܡܙܘܡܐ ܝܠܗ. ܒܐܡܪܐ: ܬܪܘܨܐ ܚܫܢ ܗܘ ܫܩܠ ܠܗ، ܘܕܪܕܢ ܛܥܝܢܐ ܝܠܗ، ܘܐܚܢܢ ܚܫܒ ܠܢ ܐܠܗ ܚܛܝܪܐ، ܡܚܝܐ ܕܐܠܗܐ ܘܡܘܠܝܨܐ. ܘܗܘ ܕܘܪܒܢܐ ܝܗܘܐ ܒܘܬ ܓܢܗܢ، ܛܒܝܚܐ ܒܘܬ ܥܘܠܢ. ܬܠܡܬܐ ܕܫܠܡܢ ܥܠܗ، ܘܒܡܚܘܬܗ، wounds ܕܝܗ، ܦܝܫܠܢ ܒܘܣܡܐ. ܘܟܠܢ ܐܝܟ ܥܪ̈ܒܐ ܚܠܛ ܠܢ، ܐܢܫܐ ܠܐܘܪܚܐ ܕܥܪܢ. ܘܡܪܝܐ ܡܘܬܦܩ ܠܗ ܒܝܗ ܥܘܠܐ ܕܟܠܢ. ܡܪܢ ܒܣܩܐ ܝܠܗ ܠܛܘܪܐ ܕܓܓܘܠܬܐ. ܡܢ ܐܕܝܘܡ ܝܘܡܐ ܐܗܐ ܐܘܪܚܐ، ܐܗܐ journey ܫܪܘܝܐ ܝܘܚ ܕܚܫܐ ܕܡܫܝܚܐ، ܩܕ ܦܪܩ ܠܢ ܡܢ ܚܛܝܬܢ. ܩܕ ܗܝ ܚܛܝܬܐ ܕܡܘܒܕ ܠܗ ܕܗܘܚ ܗܘܐ ܪܚܩܐ ܡܢ ܡܪܝܐ، ܐܕܝܘܡ ܡܫܝܚܐ ܒܐܬܝܐ ܝܠܗ ܘܣܙܓܘܪܢ ܝܠܗ ܡܢ ܒܒܐ. ܗܘܝܐ ܝܠܗ reconciliation، ܣܘܙܓܪܐ ܗܘܝܐ ܝܠܗ، ܡܫܝܢܢܘܬܐ. ܕܐܢܝ ܥܕܢܬ̈ܐ ܝܘܡܐ ܕܥܪܘܒܬܐ ܝܗܘܐ، ܥܒܕ ܠܢ ܥܪܘܒܬܐ ܕܥܢܝܕ̈ܐ. ܘܟܠܘܟܘܢ ܬܒ ܠܘܟܘܢ، ܨܘܠܐ ܠܘܟܘܢ ܨܠܘܬܐ، ܚܫ ܠܘܟܘܢ ܠܩܒܪ̈ܘܬܐ ܬܡܐ، ܥܒܕ ܠܘܟܘܢ ܒܣܡܐ، ܥܒܕ ܠܘܟܘܢ، ܡܘܠܝ ܠܘܟܘܢ ܦܘܢܕ̈ܐ ܩܐ ܥܢܝܕܘܟܘܢ، ܩܡ ܬܚܪܝܬܘܢ ܠܗܘܢ. ܘܪܒܐ ܪܒܐ ܨܦܝܝ ܝܠܗ ܕܒܪܢܫܐ ܬܚܪ ܗܘܐ ܥܢܝܕܗ. ܒܣ ܗܪ ܒܕܗܝ ܥܕܢܐ ܡܘܚܒ̈ܝ، ܡܢ ܐܕܝܘܡ ܝܘܡܐ ܓܪܓ ܗܕܝܐ ܠܐ ܬܚܪܚ ܠܥܢܝܕܢ، ܒܣ ܬܚܪܚ ܠܚܛܝܬܢ. ܐܝܟ ܕܐܒܗ̈ܬܢ ܡܕܟܘܪܢ ܝܢܐ، ܐܝܟ ܡܪܝ ܐܦܪܝܡ ܪܒܐ ܒܟܬܒܐ ܝܠܗ ܒܘܬ ܒܥܘܬܐ ܕܢܝܢܘܝ̈ܐ، ܐܢܫ̈ܐ ܡܘܢܫܝ ܠܗܘܢ ܒܘܬ ܥܢܝܕ̈ܐ ܡܘܬܢ̈ܐ. ܟܘܡܐ ܠܒܫ ܠܗܘܢ ܠܐ ܒܘܬ ܥܢܝܕ̈ܐ، ܟܘܡܐ ܠܒܫ ܠܗܘܢ ܒܘܬ ܣܒܒ ܕܚܛܝܬ̈ܐ. ܓܪܓ ܐܘܦ ܐܚܢܢ ܡܘܚܒ̈ܝ ܐܗܐ ܬܥܙܝ ܫܪܚ ܠܗ ܒܗܝܡܢܘܬܢ، ܘܥܒܕܚ ܬܥܙܝ ܘܒܟܚ ܒܘܬ ܚܛܝܬܢ. ܣܒܒ ܐܢ ܚܛܝܬ̈ܐ ܡܘܒܘܕܐ ܝܢܐ ܕܗܘܚ ܪܚܩܐ ܡܢ ܡܪܝܐ. ܐܝܟ ܐܒܗ̈ܬܢ ܥܒܕ ܡܫܝܚܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܒܪܢܫܐ ܐܢ ܒܥܐ ܕܡܛܐ ܠܒܘܣܡܐ ܕܡܠܟܘܬܐ ܡܘ ܥܒܕ؟ ܓܪܓ ܓܘܢܓܪܐ ܕܚܛܝܬܐ ܡܬܝ ܠܗ ܩܡ ܥܝܢܗ، ܠܝܠܐ ܘܝܘܡܐ ܬܚܪ ܩܕ ܝܠܗ ܚܛܝܐ. ܣܒܒ ܚܕ ܐܢܫܐ ܕܗܘܝ ܠܗ ܦܬܐ ܚܘܪܬܐ، ܗܘܝ ܠܗ confidence، ܚܕܟܡܐ ܥܕܢܬ̈ܐ ܒܬ ܡܢܫܐ ܩܕ ܐܝܬ ܠܗ ܒܨܘܪܘܝܬ̈ܐ. ܐܝܟ ܕܚܕܟܡܐ ܐܢܫ̈ܐ ܐܝܬܠܢ ܓܘ ܕܐܗܐ ܕܘܢܝܐ ܡܢ celebrities ܒܠܟܐ ܘܐܚܪ̈ܢܐ ܦܪ̈ܨܘܦܐ، ܚܫܒܝ ܠܗ ܓܢܗ ܨܠܝܐ ܝܢܐ ܡܢ ܫܡܝܐ. ܠܐ ܝܢܐ humble، ܠܐ ܝܢܐ ܡܟܝܟ̈ܐ. ܐܘܦ ܐܚܢܢ ܡܘܚܒ̈ܝ ܓܪܓ ܓܪܒܚ ܕܡܡܟܟܚ ܠܗ ܓܢܢ، ܡܨܠܝܚ ܠܗ ܓܢܢ ܘܬܚܪܚ ܩܕ ܝܘܚ ܚܛܝ̈ܐ. ܩܡܘܕܝ ܬܚܪܚ؟ ܠܐ ܩܕ ܗܘܚ depressed، ܠܐ. ܣܒܒ ܐܢ ܬܚܪܚ ܝܘܚ ܚܛܝ̈ܐ، ܚܝܠܢ ܘܪܘܚܢ ܒܬ ܡܕܟܪܐ ܠܢ ܩܕ ܚܘܒܐ ܕܐܠܗܐ ܐܬܐ ܠܗ ܘܩܡ ܣܙܓܪܢ ܥܡܗ، ܘܚܘܒܗ، ܒܝܕ ܚܘܒܗ ܡܫܝܚܐ ܐܬܐ ܠܗ ܘܩܡ ܦܪܩ ܠܢ ܡܢ ܕܗܝ ܚܛܝܬܐ. ܒܬ ܪܓܫܚ ܪܒܐ precious، ܪܒܐ ܛܝܡܢ̈ܐ ܘܡܘܚܒ̈ܐ، beloved، ܐܝܡܢ ܕܐܗܐ ܡܢܕܝ ܥܒܕܚ ܠܗ. ܐܝܡܢ ܕܚܕ ܐܢܫܐ ܗܘܐ ܥܒܪܐ ܓܘ ܚܕ ܚܕܘܬܐ، ܐܢ ܗܘܝ ܚܕ ܓܘܪܐ ܓܘ ܒܝܬܘܬܐ، ܚܕ ܡܕܐ ܝܠܗ، ܚܕ ܛܠܝܒܘܬܐ، ܟܐ ܐܬܘܝܬܘܢ ܡܪܝܙܝܬܘܢ ܚܕ ܪܡܫܐ ܘܡܦܚܠܚ ܡܦܫܬܚ menu ܟܠܗ ܒܐܬܘܝܬܘܢ ܒܝܘܡܢ̈ܐ ܒܚܙܝܬܘܢ bookings ܕhall ܝܠܗ ܘܙܡܪ̈ܐ ܘܫܪܟܐ ܕܡܢܕܝܢ̈ܐ. ܣܒܒ ܝܠܗ ܚܕܘܬܐ. ܐܝܡܢ ܕܚܕ ܐܢܫܐ ܥܒܪܐ ܝܠܗ ܪܚܩܐ ܡܢ ܕܝܘܢܘܟܘܢ، ܪܚܩܐ ܡܢܘܟܘܢ، ܓܘ ܥܢܝܕܐ ܗܘܝܐ ܝܠܗ ܚܕ ܡܘܬܐ ܓܘ ܒܝܬܘܬܐ، ܒܪܓܫܚ ܩܕܡܬܐ ܘܠܝܬܠܢ ܣܘܕܐ ܕܠܐܟܠܬܐ ܠܐ ܫܬܝܬܐ، ܡܘ ܒܐܟܠܚ، ܡܘ ܒܫܬܚ، ܡܘ ܒܥܒܕܚ. ܐܚܟܝ ܗܘ ܣܦܐ ܕܠܚܡܐ ܒܐܟܠܚ ܠܗ ܩܕ ܟܝܣܢ ܡܠܝܐ. ܩܡܘܕܝ؟ ܣܒܒ ܝܘܚ ܓܘ ܚܫܐ. ܩܐ ܗܕܟ ܨܘܡܐ ܡܘܚܒ̈ܝ ܝܠܗ ܐܢܢܩܝܐ. ܗܘܚ ܫܪܝܟܐ ܕܚܫܐ ܕܡܪܢ. ܠܐ ܗܘܝ ܠܢ ܣܘܕܐ ܕܪܒܐ ܚܕܘܝܬ̈ܐ ܩܐ ܗܕܟ ܒܘܪܟܐ ܠܐ ܥܒܕܚ ܓܘ ܨܘܡܐ ܪܒܐ. ܡܢ ܐܕܝܘܡ ܗܠ 50 ܝܘܡܢ̈ܐ ܕܦܪܩܝ، ܠܐ ܒܘܪܟܐ ܠܐ ܛܠܝܒܘܝܬ̈ܐ ܠܝܬܢ. ܡܕܐ ܗܠܒܬ ܐܝܬ، ܒܣ ܐܢܝ ܚܕܘܝܬ̈ܐ ܕܒܘܪܟܐ ܡܨܝ ܒܚܫܒܢ ܣܦܪܝ ܚܕ 50 ܝܘܡܢ̈ܐ ܩܕ ܗܠ ܒܚܝܠܐ ܕܐܠܗܐ ܒܬܪ ܥܐܕܐ ܚܕܚ، ܟܠܢ ܚܕܚ ܥܡ ܥܘܕܢܐ. ܒܣ ܐܝܡܢ ܕܗܘܝܚ ܓܘ ܚܕܘܝܬ̈ܐ، ܓܘ ܦܨܚܐ، ܟܐ ܐܟܠܚ ܘܫܬܚ ܘܡܒܣܡܚ. ܐܝܡܢ ܗܘܝܚ ܓܘ ܚܫܐ، ܠܐ ܗܘܝ ܠܢ ܣܘܕܐ. ܐܘܦ ܐܟܠܬܐ ܘܫܬܝܬܐ ܠܐ ܗܘܝ ܠܢ ܣܘܕܐ. ܩܐ ܗܕܟ ܐܗܐ ܨܘܡܐ ܝܠܗ ܡܕܟܘܪܢ ܒܚܫܐ ܕܡܪܢ ܘܒܟܝܕܢ ܝܠܗ ܩܕ ܐܘܦ ܐܚܢܢ ܗܘܚ ܫܪܝܟܐ ܒܚܫܐ ܕܡܪܢ. ܐܕܝܘܡ ܥܒܪܐ ܝܘܚ ܒܙܒܢܐ ܕܚܫܐ، ܘܗܙܘܪܐ ܝܘܚ ܓܢܢ ܕܗܘܚ ܣܗܕ̈ܐ ܠܡܪܢ ܡܚܝܐ ܠܙܩܝܦܐ، ܬܠܝܐ ܠܐܝܠܢܐ، ܘܗܘܝܐ ܨܗܝܐ ܠܪܘܚܬܢ. ܡܪܢ ܠܐ ܝܗܘܐ ܨܗܝܐ، ܟܝܢܐܝܬ ܠܐ ܝܗܘܐ ܨܗܝܐ، ܣܒܒ ܥܕܢܗ ܦܪܩ ܗܘܐ ܠܗ، ܪܘܚܗ ܒܬ ܣܦܝ ܗܘܐ ܠܗ ܘܒܬ ܦܪܩ ܗܘܐ. ܒܣ ܠܐܟܐ ܐܒܗ̈ܬܢ ܦܫܘܩܐ ܝܢܐ ܩܕ ܒܨܗܝܐ ܝܠܗ ܠܪܘܚܬܢ. ܐܒܗ̈ܬܐ ܦܫܘܩܐ ܝܢܐ ܐܘܦ ܙܐ ܩܕ ܨܘܡܐ ܝܠܗ ܡܐܟܘܠܬܐ ܩܐ ܪܘܚܐ، ܘܝܠܗ ܬܠܡܕܬܐ ܩܐ ܡܕܥܐ، ܩܐ ܚܝܠ. ܐܦܢ ܕܦܓܪܐ ܠܐ ܝܠܗ ܒܐܟܠܐ، ܐܚܟܝ ܪܘܚܐ ܟܐ ܐܟܠܐ. ܐܦܢ ܕܚܝܠ ܒܠܟܐ ܕnutrients ܟܠܗ ܕܝܢ ܠܐ ܝܘܚ ܒܫܩܠܐ، ܒܣ ܗܡܘܢܐ ܝܘܢ ܩܕ ܚܝܠܢ ܒܬ ܗܘܝ disciplined، ܒܬ ܗܘܝ ܬܘܠܡܕܐ، ܩܕ ܒܘܫ ܡܣܡܚ ܒܠܐ ܠܩܪܝܬܐ، ܠܨܠܘܬܐ، ܠܨܘܡܐ، ܠܬܚܡܢܬܐ، ܡܥܒܪܬܐ ܕܥܕܢܐ ܘܬܚܡܢܬܐ ܒܘܬ ܟܬܒ̈ܐ ܩܕܝܫ̈ܐ. ܐܗܐ ܒܬ ܡܥܒܕܐ ܠܢ ܩܕ ܗܘܚ ܐܣܝܪ̈ܐ ܠܪܘܚܢܝܘܬܢ. ܒܣ ܓܘ ܕܐܗܐ ܨܘܡܐ ܐܘܦ ܙܐ ܒܩܪܚ ܓܢܢ، ܝܣܘܪܢ ܥܡ ܐܠܗܐ ܕܐܟܝ ܝܠܗ؟ ܚܕܝܐ ܝܘܚ ܒrelationship ܕܝܢ ܥܡ ܡܪܝܐ؟ ܝܢ ܒܪܓܫܐ ܝܘܚ ܪܚܩܐ ܝܘܚ ܡܢ ܐܠܗܐ؟ ܒܪܓܫܐ ܝܘܚ ܩܕ ܐܢ ܟܡܐ ܥܕܢܐ ܠܐ ܝܘܚ ܨܠܝܐ ܨܠܘܬܢ، ܠܐ ܝܘܚ ܝܬܝܒܐ ܬܘܚܡܢܐ ܒܘܬ ܗܡܙܡܢܗ ܩܕܝܫܐ؟ ܗܕܝܐ ܝܠܗ ܡܘܚܒ̈ܝ، ܗܕܝܐ ܝܠܗ ܥܕܢܐ ܩܕ ܓܡܥܚ ܚܝܠܢ، ܓܡܥܚ ܠܗܘܢ ܘܦܠܚܚ ܠܕܐܗܐ ܝܣܘܪܢ ܥܡ ܡܪܝܐ ܐܠܗܐ. ܗܘ ܩܡ ܡܠܦ ܠܢ ܨܘܡܐ ܩܕ ܐܘܦ ܐܚܢܢ ܨܝܡܚ ܠܗ. ܡܪܢ ܨܝܡ ܠܗ ܩܕ ܐܘܦ ܐܚܢܢ ܨܝܡܚ. 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܨܝܡ ܠܗ ܓܘ ܒܪܝܐ ܘܚܪܬܐ ܣܛܢܐ ܒܐܬܝܐ ܝܠܗ. ܟܕ ܝܘܚ ܒܩܪܝܐ ܘܕܩܪܐ ܠܢ ܐܕܝܘܡ، ܒܐܡܪܐ ܝܠܗ ܡܢ ܓܪܓܐ ܩܕܡܝܐ ܕܩܦܠܐܘܢ ܕ4: ܐܝܓܗ ܦܝܫ ܠܗ ܠܘܒܠܐ ܝܫܘܥ ܒܝܕ ܪܘܚܐ ܠܒܪܝܐ ܕܦܐܫ ܓܘܪܒܐ ܒܣܛܢܐ ܐܝܟ ܠܩܪܨܐ. ܘܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܘܚܪܬܐ ܟܦܢ ܠܗ. ܣܒܒ ܠܐܟܐ ܟܝܢܗ ܐܢܫܝܐ ܐܘܦ ܙܐ ܠܐ ܡܢܫܚ، ܡܫܝܚܐ ܝܗܘܐ ܟܡܝܠܐ ܐܝܟ ܐܠܗܐ ܘܒܟܡܝܠܘܬܐ ܐܝܟ ܒܪܢܫܐ. ܘܒܐܡܪܐ ܘܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܘܚܪܬܐ ܟܦܢ ܠܗ. ܘܩܘܪܒܢ ܠܗ ܓܪܒܢܐ ܘܐܡܝܪܗ ܐܠܗ، ܠܐܟܐ ܐܚܪܢܐ ܫܪܘܝܐ ܝܢܐ ܓܪܒܝܬ̈ܐ ܕܡܫܝܚܐ. ܡܘܚܒ̈ܝ، ܓܘܪܒܐ ܕܣܛܢܐ ܟܐ ܐܬܝ ܒܬܠܬܐ ܦܨܠ̈ܐ، ܒܬܠܬܐ ܬܚܡ̈ܐ، three categories. ܫܘܪܝܐ ܕܓܪܒܬܐ ܕܣܛܢܐ ܝܠܗ ܒܕܐܗܐ ܟܝܣܢ، ܡܐܟܘܠܬܐ. ܒܐܡܪܐ ܝܠܗ ܣܛܢܐ: ܐܢ ܒܪܘܢܐ ܕܐܠܗܐ ܝܘܬ، ܦܩܘܕ ܠܐܢܝ ܟܐܦ̈ܐ ܕܗܘܝ ܠܚܡܐ. ܐܝܢܐ ܗܘ ܓܘܘܒ ܠܗ ܘܐܡܝܪܗ: ܦܝܫܬܐ ܝܠܗ ܟܬܝܒܬܐ، ܠܐ ܝܠܗ ܐܚܟܝ ܒܠܚܡܐ ܟܐ ܡܨܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ. ܗܕܝܐ ܫܘܪܐ ܠܢ ܨܘܡܐ، ܐܢ ܐܟܠܝܬ̈ܐ ܕܠܐ ܒܥܝܚ ܗܘܐ ܠܗܘܢ ܩܕܡܬܐ، ܗܕܝܐ ܒܗܘܝ ܩܡ ܥܝܢܢ ܒܚܙܝܐ. ܒܠܟܐ ܕܪܒܐ chocolate ܠܐ ܐܟܠܚ ܗܘܐ ܕܠܐ ܨܘܡܐ، ܗܕܝܐ ܐܕܝܘܡ ܫܘܪܐ ܠܢ ܐܚܪܢܐ ܥܝܢܢ ܫܪܝ ܢܦܠܐ ܒܬܪ chocolate. ܣܛܢܐ ܒܬ ܐܬܐ، ܠܐ ܝܘܚ ܐܚܢܢ ܕܝܘܚ ܒܥܝܐ ܕܐܟܠܚ، ܣܛܢܐ ܓܪܘܒܢ ܝܠܗ ܒܕܐܢ ܐܟܠܝܬ̈ܐ. ܣܒܒ ܗܘ ܡܢܕܝ ܕܠܝܬ ܠܢ ܒܬ ܫܗܘܬܚ ܒܝܗ، ܗܘ ܡܢܕܝ ܕܐܝܬ ܠܢ ܬܡܐ ܝܠܗ، ܝܬܝܒܐ ܝܠܗ. ܒܣ ܡܘܚܒ̈ܝ، ܫܗܘܬܐ ܕܣܛܢܐ ܟܐ ܫܪܝܐ ܡܢ ܟܝܣܐ. ܘܚܪܬܐ، ܒܐܡܪܐ ܐܝܓܗ ܠܘܒܠ ܠܗ ܐܠܗ ܣܛܢܐ، ܠܐܟܐ ܬܚܡܐ ܕܬܪܝ ܝܠܗ، ܠܡܕܝܢܬܐ ܩܕܝܫܬܐ، ܠܐܘܪܫܠܡ، ܘܡܘܟܠܐ ܠܗ ܐܠܗ ܥܠ ܟܢܦܐ ܕܗܝܟܠܐ، ܘܐܡܝܪܗ ܐܠܗ: ܐܢ ܒܪܘܢܐ ܕܐܠܗܐ ܝܘܬ، ܪܦܝ ܓܢܘܟ ܠܐܠܬܚܬ. ܣܒܒ ܦܝܫܬܐ ܝܠܗ ܟܬܝܒܬܐ: ܒܬ ܦܩܕ ܡܠܐܟܘܗ ܒܘܬ ܕܝܘܟ، ܒܬ ܛܥܢܝ ܠܘܟ ܥܠ ܐܝܕܬܝܗܝ، ܕܠܐ ܬܪܩܠ ܠܗ ܐܩܠܘܟ ܒܟܐܦܐ. ܠܐܟܐ ܬܚܡܐ ܕܬܪܝ ܓܪܒܝܬ̈ܐ ܕܣܛܢܐ ܡܘܕܝ ܝܠܗ؟ ܝܠܗ ܕܐܚܢܢ ܡܥܒܕ ܠܢ، ܡܬܒ ܠܢ ܚܕ ܐܝܟܢܝܘܬܐ، ܚܕ situation، ܩܕ ܓܪܒܚ ܠܗ ܐܠܗܐ. ܘܪܒܐ ܓܗ̈ܐ ܗܘܝܬܐ ܝܠܗ. ܐܝܡܢ ܕܗܘܚ ܡܘܠܝܨܐ ܘܣܩܝܕܐ، ܟܐ ܨܠܚ ܨܠܘܬܢ، ܚܕܟܡܐ ܥܕܢܬ̈ܐ ܟܐ ܓܪܒܚ ܠܗ ܐܠܗܐ. ܐܡܪܚ ܐܠܗܐ ܩܡܘ ܠܐ ܕܗܝܘܪܝ؟ ܝܢ ܪܦܚ ܠܗ ܓܢܢ ܓܘ ܚܕ ܫܘܦܐ ܩܡܘܕܝ؟ ܩܕ ܚܙܚ ܐܠܗܐ ܡܘ ܒܥܒܕ. ܡܘܚܒ̈ܝ، ܐܗܐ ܝܠܗ ܓܪܒܬܐ ܕܐܠܗܐ. ܐܝܟ ܕܣܛܢܐ ܐܕܝܘܡ ܓܪܘܒܐ ܝܠܗ ܩܐ ܡܫܝܚܐ. ܘܚܪܬܐ، ܐܡܪ ܡܢ ܒܬܪ ܗܕܐ، ܡܢܕܪܫ ܠܘܒܠ ܠܗ ܐܠܗ ܣܛܢܐ ܠܚܕ ܛܘܪܐ ܪܒܐ ܪܡܐ، ܘܡܘܚܙܐ ܠܗ ܐܠܗ ܟܠܝܗܝ ܡܠܟܘ̈ܬܐ ܕܥܠܡܐ ܘܚܩܪܝܗܝ، ܘܐܡܝܪܗ ܐܠܗ: ܒܬ ܝܗܒܢ ܐܠܘܟ ܟܠܝܗܝ ܐܢܝ ܐܢ ܢܦܠܬ ܘܣܓܕܬ ܐܠܝ. ܓܘܪܒܐ ܕܬܠܬܐ، ܦܨܠܐ، ܝܢ ܬܓܡܐ، category ܕܬܠܬܐ، ܝܠܗ ܕܣܛܢܐ ܟܐ ܐܬܐ ܘܓܪܒ ܕܥܠܕܝ ܠܢ ܒܙܘܙ̈ܐ ܘܒܬ̈ܐ ܘܐܛܢܒܝܠ̈ܐ ܘܡܢܕܝܢ̈ܐ، ܩܕ ܡܘܕܝ؟ ܩܕ ܡܢܫܝܚ ܠܗ ܡܪܝܐ ܘܣܓܕܚ ܠܡܠ ܘܡܢܕܝ. ܐܢܫܐ ܠܐ ܡܨܐ ܣܓܕ ܠܬܪܝ ܐܠܗ̈ܐ ܕܡܪܢ ܩܡ ܐܡܪ ܠܢ. ܓܪܓ ܓܒܚ. ܚܕ ܓܒܪܐ ܠܐ ܡܨܐ ܗܘܝ ܠܗ ܬܪܝ ܒܟܬܬ̈ܐ. ܐܚܪܢܐ ܓܘ ܡܠܬܐ ܕܝܢ ܘܗܝܡܢܘܬܐ، ܠܐ ܡܠܬܐ ܐܚܪܢܐ. ܚܕ ܓܒܪܐ ܘܚܕ ܒܟܬܐ. ܒܪܢܫܐ ܐܚܟܝ ܟܐ ܐܣܪ ܓܢܗ، ܡܙܝܚܐ ܝܠܗ ܒܚܕ ܐܠܗܐ. ܠܐ ܡܨܚ ܗܘܝ ܠܢ ܙܘܙ̈ܐ ܘܚܝܢ ܝܗܒܚ ܠܗܘܢ ܙܘܙ̈ܐ ܘܚܝܠܢ ܠܝܠܐ ܘܝܘܡܐ ܗܘܝ ܬܚܡܘܢܐ ܒܘܬ ܙܘܙ̈ܐ، ܒܣ ܚܪܬܐ ܕܚܪܬܐ ܐܡܪܚ ܝܐ ܐܠܗܐ ܡܙܝܕ ܠܗ ܡܠܝ. ܚܣ ܠܝ ܟܐ ܡܦܠܚܚ ܠܗ ܐܠܗܐ ܩܕ ܡܙܝܕܚ ܠܕܗܘ ܐܠܗܐ ܐܚܪܢܐ ܕܚܝܘܬܢ. ܗܘܚ ܗܫܝܪ. ܣܛܢܐ ܠܐܟܐ ܕܘܠܗ ܓܪܘܒܐ ܡܪܢ ܕܐܢܝ ܬܠܬܐ ܦܨܠ̈ܐ، ܕܟܝܣܐ ܘܕܪܡܘܬܐ، ܓܪܒܬܐ ܕܐܠܗܐ، ܘܠܐܟܐ ܕܙܘܙܐ ܘܕܡܠܐ. ܐܢܝ ܬܠܬܐ ܝܢܐ ܦܨܠ̈ܐ ܕܓܪܒܝܬܐ. ܗܘܚ ܗܫܝܪ. ܠܐ ܢܦܠܚ ܒܓܘܪܒܐ. ܠܐ ܗܘܚ ܬܝܒܐ ܓܘ ܒܪܝܐ ܘܣܛܢܐ ܓܪܘܒܢ، ܐܙܠܚ ܪܚܛܚ ܠܓܓܘܠܬܐ ܘܐܣܩܚ ܥܡ ܡܪܢ، ܗܝܪܚ ܠܗ ܒܙܩܝܦܐ، ܩܕ ܗܘܚ ܡܘܕܠܐ ܚܕ ܒܝܬܘܬܐ، ܩܕ ܗܘܚ ܣܗܕ̈ܐ، witnesses. ܐܗܐ concept ܒܥܝܢ ܪܒܐ ܬܚܡܢܝܬܘܢ ܒܣܘ. ܗܘܚ ܣܗܕ̈ܐ ܕܗܘ ܕܝܠܗ ܒܐܣܩܐ ܘܗܘܚ ܥܡܗ ܘܚܙܚ ܠܗ ܗܘ ܟܕ ܬܠܝܐ ܠܙܩܝܦܐ ܘܚܘܒܗ ܡܚܙܘܝܗ ܓܠܝܐܝܬ ܩܬܢ، ܟܕ ܗܘ ܡܝܬܐ ܒܘܬ ܚܛܝܬܢ. ܒܣ ܐܕܝܘܡ ܗܠܒܬ ܗܪ ܒܕܗܝ ܥܕܢܐ ܗܘܚ ܗܫܝܪ. ܨܘܡܐ ܠܐ ܝܠܗ ܐܚܟܝ ܡܢ ܕܗܝ ܕܡܐܟܘܠܬܐ. ܠܐ ܥܒܕܚ ܡܗܢܐ ܘܐܡܪܚ ܠܐ ܐܢܐ ܒܨܝܡܢ ܡܢ chocolate، ܝܢ ܐܢܐ ܒܨܝܡܢ ܡܢ Coca-Cola ܘܠܐ ܝܕܥܢ ܡܘܕܝ. ܠܐ ܥܒܕܚ فنيات. ܫܒܩܚ ܠܗ. ܨܘܡܐ ܝܠܗ ܨܘܡܐ. ܠܐ ܐܡܪܚ ܐܢܐ ܒܨܝܡܢ ܡܢ ܟܒܒ̈ܐ، ܐܚܟܝ ܟܬܠܝܬܐ ܒܐܟܠ. ܗܘܚ ܗܫܝܪ. ܨܘܡܐ ܕܐܒܗ̈ܬܢ ܝܠܗ كامل، ܝܠܗ ܩܕܝܫܐ. ܗܘܚ ܗܫܝܪ ܒܕܐܗܐ ܡܢܕܝ، ܨܘܡܢ ܨܝܡܚ ܠܗ ܒܫܪܝܪܘܬܐ ܘܐܝܟ ܕܐܒܗ̈ܬܢ ܨܝܡ ܠܗܘܢ، ܐܘܦ ܐܚܢܢ ܓܪܓ ܨܝܡܚ. ܘܫܒܘܩ ܡܢ ܡܐܟܘܠܬܐ ܝܠܗ ܫܘܪܝܐ. ܨܘܡܐ ܕܡܐܟܘܠܬܐ ܝܠܗ ܐܝܟ أساس. ܒܣ ܚܪܬܐ، ܡܘܚܒ̈ܝ، ܠܫܢܐ ܓܪܓ ܨܝܡ. ܥܝܢ̈ܐ ܓܪܓ ܨܝܡܝ. ܢܬܝܬ̈ܐ ܓܪܓ ܨܝܡܝ. ܐܝܕܐ ܓܪܓ ܨܝܡܐ. ܦܨܘܠܝܬܢ ܓܪܓ ܨܝܡܝ. ܠܫܢܢ ܨܝܡ ܡܢ ܡܘ؟ ܐܡܪܝ ܘܐܡܪܘܟ. ܕܘܓܠܐ، ܠܫܢܐ ܫܚܬܢܐ، ܨܘܪ̈ܝܬܐ، ܫܪܟܐ ܕܡܢܕܝܢ̈ܐ. ܥܝܢܢ ܨܝܡܝ ܡܢ ܡܘܕܝ؟ ܡܢ ܓܫܩܬܐ ܕܡܢܕܝܢ̈ܐ ܒܝܫ̈ܐ، ܡܢܕܝܢ̈ܐ ܠܐ ܛܒ̈ܐ ܘܠܐ ܨܦܝܝ. ܐܝܕܬܢ ܨܝܡܝ ܡܢ ܥܒܕܬܐ ܕܒܝܫܬ̈ܐ ܘܥܒܕܝ ܐܪ̈ܘܢܐ ܛܒ̈ܬܐ. ܐܩܠܬܢ، ܦܨܘܠܝܬܢ ܨܝܡܝ ܡܢ ܚܫܬܐ ܕܐܘܪ̈ܚܬܐ ܒܝܫ̈ܐ، ܐܝܢܐ ܓܘܓܚ ܒܐܘܪܚܐ ܒܗܪܢܬܐ ܘܩܕܝܫܬܐ ܕܡܫܝܚܐ. ܨܘܡܐ ܝܠܗ ܒܬܪܝ ܬܗܪ̈ܐ ܘܐܣܝܪܐ ܝܢܐ ܒܥܘܕܠܐ، ܠܐ ܡܨܚ ܓܒܚ ܐܚܟܝ ܚܕ. ܓܪܓ ܬܪܘܝܗܝ ܝܬܒܝ ܠܥܘܕܠܐ ܘܐܣܝܪܐ ܝܢܐ. ܨܘܡܐ ܕܪܘܚܐ ܘܨܘܡܐ ܕܦܓܪܐ. ܣܒܒ ܚܪܬܐ ܒܬ ܡܚܠܚ ܠܗ ܪܘܚܢ ܒܨܘܡܐ ܕܦܓܪܐ ܘܚܝܠܢ ܒܬ ܗܘܝ ܬܘܠܡܕܐ. ܒܣ ܝܗܒܚ جرأة ܡܘܚܒ̈ܝ ܚܕ ܩܐ ܕܗܘ ܐܚܪܢܐ ܩܕ ܨܝܡܚ. ܐܒܗ̈ܐ، ܒܛܠܒܢ ܡܢܘܟܘܢ ܐܢ ܒܣܡܐ ܠܘܟܘܢ، ܠܐ ܐܡܪܝܬܘܢ ܝܠܢ ܙܥܘܪܐ ܝܢܐ ܘܚܛܝܬܐ ܝܠܗ. ܝܥܢܝ ܐܗܐ ܚܒܪܐ ܚܕ ܓܗܐ ܚܕ ܐܢܫܐ ܩܡ ܐܡܪ ܗܘܐ ܠܝ، ܚܕ ܒܒܐ ܗܘܐ ܓܘ ܐܘܣܬܪܠܝܐ، ܐܡܝܪܗ ܗܠܐ ܙܥܘܪܐ ܝܠܗ، ܚܛܝܬܐ ܝܠܗ، ܩܡܘ ܨܝܡ؟ ܐܡܝܪܝ ܩܡܘ ܡܘ ܝܬܘܢ ܥܒܕܐ ܠܗ ܕܝܠܗ ܗܕܟܐ، ܕܝܠܗ ܚܛܝܬܐ ܡܣܟܢܐ؟ ܐܚܢܢ ܝܠܝܦܚ ܡܢ ܟܝܣܐ ܕܝܡܢ، ܡܢ ܥܝܢܢ ܕܝܢܐ ܦܬܝܚܐ ܨܘܡܐ. ܒܐܡܪܢܘܟܘܢ ܐܗܐ ܡܢܕܝ، ܐܢ ܗܕܝܐ ܠܐ ܨܝܡܝ ܝܠ̈ܐ ܘܒܢܬ̈ܐ ܕܝܢ، ܚܪܬܐ ܓܪܘܣܝ ܠܐ ܨܝܡܝ. ܠܐ ܚܫܒܝܬܘܢ ܒܬܪ ܕܡܛܝ 18 ܫܢ̈ܐ، ܒܗܘܝ ܐܬܝܢܐ ܕܥܘܡܪܐ ܟܠ ܚܕܒܫܒܐ ܒܨܝܡܝ ܘܒܨܠܝ ܨܠܘܬܐ. ܐܢ ܗܕܝܐ ܠܐ ܝܢܐ ܗܘ ܫܘܠܐ ܥܒܕܘ. ܓܪܓ ܥܒܕܚ ܚܝܠܐ، ܒܝܬܘܬܐ، ܐܒܗ̈ܐ، ܗܘܝܡܘܢ ܛܘܦܣܐ ܩܐ ܝܠܘܟܘܢ، ܟܠܗ ܓܢܗ 50 ܝܘܡܢ̈ܐ ܝܢܐ. ܨܝܡܚ. ܗܠܒܬ ܡܕܟܪܢܘܟܘܢ ܐܢܝ ܕܐܝܬܠܗܘܢ ܡܪܥܐ ܕܓܢܗ، ܐܝ ܠܐ، ܐܝ ܐܝܬܠܗܘܢ exception ܓܢܗ. ܒܣ ܐܢ ܕܝܘܚ ܨܚ ܘܣܠܡܬ ܘܐܝܬܠܢ ܡܨܝܬܐ، ܐܚܟܝ ܠܝܬܠܢ ܣܘܕܐ ܕܐܙܠܚ ܒܫܠܚ ܚܠܝܬ̈ܐ ܐܚܪܢܐ ܕܨܘܡܐ، ܝܢ ܠܐ ܒܥܝܚ ܛܪܨܚ ܐܝܟ ܕܚܕܟܡܐ ܟܐ ܐܡܪܝ. ܐܢܐ ܡܢܕܝܢ̈ܐ ܠܐ ܝܢܐ ܨܦܝܝ. ܐܢܐ ܝܢܐ ܡܢ ܣܛܢܐ، ܠܐ ܝܢܐ ܡܢ ܐܠܗܐ. ܒܣ ܟܡܐ ܕܡܨܚ ܝܗܒܚ ܚܝܠܐ ܘجرأة ܩܐ ܚܕ ܗܘ ܐܚܪܢܐ ܩܕ ܨܝܡܚ. ܐܒܗ̈ܐ، ܝܠܘܟܘܢ ܡܨܝܡܝܬܘܢ ܝܡܐ ܒܒܐ، ܚܙܡܢܘܟܘܢ ܟܠܗ. ܩܡܘܕܝ؟ ܐܝܟ ܕܡܕܟܪܢܘܟܘܢ ܚܕ ܓܗܐ ܐܚܪܬܐ، ܓܪܓ ܗܘܚ ܥܡ ܡܪܢ ܨܝܡܐ ܘܒܣܩܐ ܠܓܓܘܠܬܐ، ܩܕ ܗܙܪܚ ܠܗ ܐܗܐ ܪܘܚܢ ܩܐ ܦܘܪܩܢܐ ܕܓܢܬܢ، ܩܕ ܐܣܩܚ ܥܡܗ ܘܥܓܙܚ ܥܡܗ ܘܗܘܚ ܚܫܢ̈ܐ ܥܡܗ. ܘܒܬ ܛܠܒܚ ܡܢ ܡܪܝܐ ܩܕ ܦܚܠ ܠܢ، ܬܡܙ ܠܗܘܢ ܚܛܝܬ̈ܢ ܒܕܡܗ ܙܟܝܐ، ܥܒܕ ܠܢ ܚܫܝܚ̈ܐ ܒܪ̈ܚܡܗ، ܘܗܙܪܢ ܕܗܘܚ ܣܗܕ̈ܐ ܕܚܙܚ ܠܗ ܒܪܝܟܐ، ܦܐܪܐ ܒܪܝܟܐ ܕܐܠܗܐ ܦܝܫܐ ܙܩܝܦܐ ܒܘܬ ܓܢܗ̈ܬܢ ܘܚܛܝܬ̈ܢ. ܘܚܪܬܐ ܗܠ ܕܗܝ ܥܕܢܐ ܒܬ ܣܦܪܚ ܩܕ ܥܒܕܚ ܘܡܙܝܚܚ ܠܕܗܘ ܥܐܕܐ ܒܘܫ ܓܘܪܐ ܘܟܠܝܠܐ ܕܟܠܗ ܥܐܕܘ̈ܬܐ ܕܩܝܡܬܐ ܕܡܪܢ، ܩܕ ܗܕܝܐ ܝܘܚ ܚܫܢ̈ܐ، ܒܣ ܒܬܪ ܚܕ ܫܒܥܐ ܫܒܘܥ̈ܐ ܒܬ ܗܘܚ ܚܕܝ̈ܐ ܟܠܢ، ܒܬ ܚܙܚ ܠܗ ܡܪܢ ܩܝܡܐ ܡܢ ܓܘ ܕܡܝ̈ܬܐ. ܒܚܬܡܢ ܒܚܕ ܓܪܓܐ ܡܢ ܝܘܐܝܠ، ܡܢ ܩܦܠܐܘܢ 2، ܒܐܡܪܐ ܝܠܗ، ܘܐܗܐ ܒܥܝܢ ܬܚܡܢܝܬܘܢ ܒܣܘ ܘܡܕܟܪܝܬܘܢ ܓܢܘܟܘܢ ܒܘܬ ܕܝܗ ܟܠ ܝܘܡ ܟܕ ܝܘܚ ܒܨܘܡܐ ܐܗܐ ܨܘܡܐ ܓܘܪܐ. ܐܝܢܐ ܐܘܦ ܐܕܝܐ ܒܐܡܪܐ ܝܠܗ ܡܪܝܐ، ܕܥܘܪܘܢ ܠܟܣܠܝ ܒܟܠܗ ܠܒܘܟܘܢ، ܘܒܨܘܡܐ ܘܒܟܝܐ ܘܒܬܥܙܝ. ܟܠܢ ܡܘܚܒ̈ܝ، ܐܗܐ ܨܘܡܐ ܥܒܕܚ ܠܗ ܘܒܟܚ ܒܘܬ ܚܛܝܬ̈ܢ، ܠܐ ܒܘܬ ܥܢܝܕܢ. ܦܫܡܚ ܒܘܬ ܒܨܘܪܘܝܬ̈ܢ ܘܐܢ ܡܢܕܝܢ̈ܐ ܕܝܘܚ ܥܒܝܕܐ ܕܝܘܚ ܡܘܟܪܒܗ ܠܐܠܗܐ، ܩܕ ܗܙܪܚ ܠܗ ܓܢܢ ܘܕܟܚ ܠܗ ܓܢܢ، ܩܕ ܒܚܝܠܐ ܕܐܠܗܐ ܒܬ ܡܛܚ ܠܕܗܘ ܙܒܢܐ ܩܕܝܫܐ ܘܡܚܕܝܢܐ ܕܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ.